መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አክባር። እት አቅሊም ግብለት በራምጅ ሸትል ወሻልዖት ሐስየት ለገንሕ መሕበር ጎማት ገብአ። ስካን እዳረት ደዋይሕ ደንገሎ ለዐል ወተሓት ሕዝዓት እግል ረዘቆት ክምሰል ከድሞ አከደው። 8 ማርስ አምዕል አወልድ አንሳት እዲነ ዲብ ሶዳን ወኢትዮጵያ ትዘከረት። ርኢስ ጂ ፒንግ እግል ሳልሳይ መረቱ ዮም 10 ማርስ እብ ሶት ታምም ተሐረ። አውስትራልያ ወህንድ እት ፍንጌሀን እትፋቃት ክምሰል ፈረመያ ሐበረያ። ማሌ ዲብ ናይጄርያ እብ ህጁም እርሃብ 37 መጀልበት ዐሰ ትቀተለው። መታብዐትኩም ዲብ ምስኤ ዲብ ተፋሲል አክባር ነአቴ። እት አቅሊም ግብለት በራምጅ ሸትል ወሻልዖት ሐስያት እግል ልተረድ ለሰደ መሕበር ጎማት ገብአ። እግል ለገንሕ ተቅሪር ተፋሲሉ ምን መንሱር ዑስማን። ግብለት እብ በዐል ሰልጠት ሸትል ወሐይዋናት ከደን ለትነዘማ፣ እብ ወቅት ወእንታጅ ለልትቀየስ በራምጅ ሸትል ወሻርዖት ሐስያት እግል ልትፈዐል ለሰዴ መሕበር ጎማት፣ እት ዮም 7 ማርስ ዲብ መዲነት ደቀምሐረ ገብአ። መመቅርሓይ ሽቅል በዐል ሰልጠት ዕጨይ ወሐይዋናት ከደን ኮሎኔል ክንፈ ሀብቶም፣ እት ለሐልፈ ሰኖታት ለሰርገላ ወራታት ሸትል ወሕፍዘት፣ መራዐየት ወመታብዐት ወጂበት ሰበት ኢረክባ፣ ክመ ስኢት ዲብ ለዐለት ፍገሪት ክም ኢሀበ ወደሐ። ሐዞት ሕፍዘት ወረዘቆት ርዝቅ ዕጨይ ወሐይዋናት ከደን፣ እቅትሳድ ወአትሓየሶት መናበረት ሐቆ ለሸርሐ ህዬ፣ ወራታት ሸትል ወፍገሪቱ ዲብ መደት ረያም ሰበት ልትርኤ፣ አተላላይ ለትሸተላ ዕጨይ እግል ልትደመን፣ መራዐየት ወጂበት እግል ትግበእ ወፍገሪቱ እግል ልትጌመም ክም ወጅብ አፍሀማ። ዲብለ መሕበር ጎማት፣ አስባብ ወመሻክል ሰሪት ዕጨይ፣ መንፈዐት ሸትል ወሻርዖት ሐስያት ክምሰልሁማ፣ ዲብ ቀተር ሐጹር ውድየት ወመናፍዕቱ ለከስስ ተውዴሕ እብ በዐል መቅደረት ናይለ መጃል ልትሀየብ እት ህላ፣ እብ ደረጀት አቅሊም ግብለት እት ቀበት ሰለስ ሰነት ዲብ ለትፈዐላ በራምጅ ሸትል ወዲብ ቀተር ሐጹር ውድየት ተሀደገ ዲቡ። መሻርከት ለልትሰርገል በራምጅ ሸትል ፍገሪት ሰኔት እግል ለሀብ፣ ዲብ ሸዐብ አትፋዝዖት እግል ልግበእ ወመስኡልየት ለለአረፍዕ እግል ልግበእ በረ ምን ቃኑን ላቱ ሰሪት ወተጃረት ዕጨይ ወፈሐም ዲቡ ለትፈረረው ህዬ፣ ምስዳራት ተሲሕ እግል ልትነሰእ ዲቦም አትፋቀደው። ሓክም አቅሊም ግብለት አሰይድ ሀብተአብ ተስፋጽዮን ህዬ፣ ሸቲል ወራዐዮት ዕጨይ መስኡልየት ናይ ክል መዋጥን ክምቱ ሐቆ ለሐበራ፣ እብ ምዴርየት እግል ልሸተል ወልትቀተር ለልትሐረ ድዋራት ፍገሪት እግል ለሀብ፣ ለበርናምጅ እብ ሕፍዝ እግል ልሰዴ ተሐሰባ። ዲብ ደንጎባ፣ ቃእድ ጀብሀት ምግብ ብርጋዴር ጀነራል ተኸለ ክፍላይ፣ ዛህረት ሰሪት እግል ሸነኮት ወበራምጅ ሸትል እግል ልትዐወት እት ለገብእ ጅህድ፣ መሻረከት ወመዓወነት ኩለን መአሰሳት ሕኩመት ወጀብሀት ምህም ክምቱ ሐቆ ለሐበራ፣ እት ለመጽእ ሒን ከረም ወራታት ሸትል ወሻርዖት ሐስያት እብ ርሒብ እግል ልግበእ ሰበት ቱ፣ ኩለን ጀሀት መዳሊተን እግል ለአስፍያ ሊከ ቀደማ። ዲብ ምዴርየት ግንዳዕ ስካን እዳረት ደዋይሕ ደንገሎ ለዐል ወተሐት ዲብ ድዋሮም ለገብእ ሕዝዓት እግል ረዘቆት ለገብእ ወራታት ዐቅቢት ወመራዐየት እብ ለትደቀበ ክምሰል አተላልዉ አከደው። ህቶም እግል ኤሪና እት ለሀበው ሐብሬ፣ እት ረአስለ እብ በዐል ሰልጠት ዕጨይ ወሐይዋን ከደን ቅዋት ድፋዕ ለገብእ ወራታት ዐቅቢት ዕጨይ አስል ወሐይዋናት ከደን እግል ልትረዘቅ ቅዋት ድፋዕ ምስዳራት ትሩድ ነስኦ ክምሰል ህለው ሐቆ ለሐበረ፣ ፍገሪቱ ፍዕል ልትርኤ ክምሰል ሀለ አፍሀመ። ምን ለገብእ ዐቅቢት እንደ ሐልፈ፣ ሓለት ዕጨይ ወሐይዋናት ከደን እግል ልትአመር፣ ታያን ወሕፍዝ ለወዱ ሰብ ምህነት እግል ልትዋዝዖ፣ ለስካን እብ ተውሳክ አትፋቀደው። ምዲር ምዴርየት ደንገሎ ለዐል ወተሐት አሰይድ ሓምድ ሙሳ እብ ጀህቱ፣ ለሕዝዓት እግል አድመኖት ወራታት ሽቅየት ወአስንዮት አክርት ወአሽርዐትመ እብ ለትወቀለ እግል ልሸቀ ዲቡ ሐበረ። ዲብለ ድዋራት ዲብ ተዋብ ንህብ ወመዓር ሸቁ ክም ህለው እብ ጀህቶም፣ ለሕዝዓት ወጠን ምን ወቅት ዲብ ወቅት ዲብ በዝሕ ሰበት መጽአ፣ ዲብ ጠወሮት ወራታቶም ሰዳየት ዐባይ ጋብእ ክምሰል ሀለ ሐቆ ለሐበረ፣ ዲብ ዐቅቢቱ ወመራዐየቱ ምኖም ለልጠለብ ክምሰል ወዱ አከደው። 8 ማርስ አምዕል አዋልድ አንሳት እዲና ዲብ ሶዳን ወኢትዮጵያ ኤሪትርያይት ጋብእ ወተአደምዕ ትሸቄ ወተአለምዕ እት ሐንቴ ለትብል ስቅራት ፍርስነት ወአበርከት ኤሪትርይን አዋልድ አንሳት ለሸሬሕ ዕፌ እብ ናይረት ዘከረት። ኤሪትርይን ስካን ሱዳን ከርቱም እት ለነዘመው ዐደት፣ ሰፊር ዒሳ አሕመድ ዒሳ እት ለአስመዐ ከሊመት፣ አከዶት መሳዋት አብካት እግል ኩሉ መዋጥን እብ ፍንቱይ ህዬ፣ አከዶት ሕቁቅ መሳዋት ናይለ ሰር ሙጅተማዕ ለአቄመ አዋልድ አንሳት ምን አግደ አህዳፍ ሕኩመት ኤሪትርያ ክምሰልቱ ሐቆለ ሸርሐ፣ ለልትፈዐል በራምጅ እንደ ትረተበ ሰኒ ክምሰል ትሸቀ ወፍገሪቱ እብ ቀላል ለልትርኤ ክምሰል ኢኮን አፍሀመ። ዲብ መሕበር ምስንዮት ኤሪትርያ ወሱዳን መስኡለት ሽኡን አዋልድ አንሳት አሰይዳ ሻይዛ ዐባት እትላ አስመዐቱ ናይ ሰዳይት ከሊመት፣ ኤሪትርያት አዋልድ አንሳት ዲብ አከዶት ሕቁቀን ወሕርየተን፣ ሕርየት ወጠነን ለወደያሁ አበርካት ለባቱ መትዐጀብ ሐቆለ ሸርሐት አሰናይክን ቤለት። ለበርናምጅ ፍርቀት ዓዳት ዋርሳ እብላ ቀደመቱ ዕፌ ናይር ዐለ። ምን እሊ እባ ኢልትፈንቴ ሰፊር ኤሪትርያ ዲብ ኢትዮጵያ፣ ቃይም ልኡክ ዲብ እትሓድ አፍሪቅያ ወመፈውድ እቅትሳድ አፍሪቅያ ለነዘመዩ እሊ ሽብህ ለሸብህ በርናምጅ፣ ተርጀመት 8 ማርስ እግል ኤሪትርያት አዋልድ አንሳት ዮም ዓመት ፍንቱይ ለወድዩ ወለዒድ እበ ከስስ ህግየ አስመዐ። እብ ተውሳክ ሰባተት ወመሰባል ወቀይ እትሓድ ወመሕበራይ መፋሀመት ወመሳዋት ዕላመት ሰዋልፍና ዲብለ አጅያል ሐዲስ እግል ልትዐዴ ለገብእ ጅህድ እብ ለትደቀበ እግል ለአተላሌ መስኡልየት ናይ ክል መዋጥን ክምሰልቱ ተሐበረ። ለዒድ እግል ሕሽመት ዶር ወንዳል አዋልድ አንሳት ኤሪትርያ እብላ ለረአ በርናምጅ ናይር ዐለ። አንፋር መርከዝ ተእሂል ክድመት ወጠን ሳዋ ምን 7 ማርስ እንደ አስተብደው፣ እግል ሐድ ኦሮት ሳምን ለአተላለ ወራታት መእቶት ዲብ ሐርስ ፊምቦል ወዱ ህለው። ለግደ ሽቅል ዲብ 80 ሄክታር ለተዐመረ እተይ ጠማጥም ዲብ ከምከሞት ለረከዘ ክምሰልቱ ወኪል ኤሪና ሐበረ። ምን መስኡሊን መስኡል ሀይአት ክፈል ዴሽ ካፒተን ፍስሃየ ስዩም እላ በይ ሐብሬ፣ ዲብለ ሽቅል ዝያድ 740 መቅደረት አዳም እብ ምራድ ውቅል ሻርክ ክምሰል ህለ፣ ለጠማጥም ህዬ እግል ሸቄ እስክ ሸሪከት በናቶም አለቡ ለትለአክ ክም ሀለ ሸርሐ። ዲብለ ሽቅል ሻርኮ ለህለው አንፋር፣ ዲብ እዳረት ወነዘማት ወቅት ለቦም አምር ውቁል ሰበት ቱ፣ ክል ነፈር እት አምዕል እብ ጌማም 8 ኩንታል ጀቅፍ ክም ህለ፣ እብለ ሽቅል ሰኒ ልሰርገል ክም ሀለ አብርሀ። ቃእድ ብርጌድ ካፒተን ዘርእሰናይ በየነ እብ ጀህቱ፣ ፈርያትለ ጀራዲን ምን መቅደረት ወለዐል ናይለ ዲብለ ሽቅል ፍሩር ለህለው ውሕደት ሰበት ቱ፣ እግል ልስደዎም ክምሰል መጸው ሐቆለ ሐበረ። እብላ ገብእ ህለ ድቁብ ወንዙም ሽቅል ዲብ መደት ሐጫር ክምሰል ተምም ለቡተ ደማነት ሸርሐ። ሕስር ውቁል ወጅህድ ናይለ አንፋር ተአምርታላ ለለሐብን ዓዳት ሽቅል ቅዋት ድፋዕ ናይ ኤሪትርያ ክምሰልቱ ለሸርሐ ቃእድ ብርጌድ ናይብ ተለንት ሙሴ ገብረስላሴ፣ ዲብ ወቅቱ ልጃማዕ ለህለ እተይ ጠማጥም ዲብ መስናዕ እንደ አታ ጠለባት ሸዐብ ዲብ አትመሞት ለህሌ እግሉ ዶር ቀሊል ክምሰል ኢኮን አፍሀመ። ዲብ መዲነት ከረን ምን ሐይዋን ዲብ አዳም ለለዐዴ ሕማማት እብ ዓመት ሕማም ብሩሴለ ህዬ ፍንቱይ ለረከዘ መሓደራት ዓፍየት እት ዮም 7 ማርስ እግል ሸቀለ ሕኩመት ተሀየበ። ሀደፍለ መሓደራት ለሕማም ለለመጽኡ መሻክል ወብቆትለ ሕማም ለሀለ እምር እግል ወቀሎት ዲብ ገበይ ሙነት እንታጅ እንሱስ መታብዐት ውቁል እግል ትግበእ ክምሰልተ ለመሓደራት ለነዘመ እት ፈርዕ ውዛረት ዓፍየት መስኡል ስታት ዓፍየት ወመታብዐት ለለዐዱ ሕማማት አሰይድ ጸጋይ ከሰቴ አፍሀመ። ዛህረት ሕማም ብሩሴላ ወስክ ክም ሀለ ለሐበረ ሰይድ ጸጋይ፣ ሐረስቶት ዓፍየት እንሱሶም እብ ዋጅብ እግል ልታብዖ ሐቆለ አትፋቀደ፣ ዛህረት ሕማም ትርኤ ምን ገብአት እብ ሸፋግ እስክ ሕክምና ንስአት ወእግል ለትከሰ ጀህት ሻፍገት ሐብሬ ሂበት ዲብ ክርዐት ለሕማም ዶር ምህም ክምሰል ቡ አፍሀመ። ሕማም ብሩሴላ ዲብ ወድ ሚን አድም ክም ድዑፋት ልብ፣ እንትሃብ፣ ክልክልኦት፣ ሸነቢ ወንዛም ሽን ክምሰልሁመ ሕባጤ መፋስል ወነዲ ጅና ለከምክም መሻክል ክምሰል ለአተሌ ሰብ መቅደረት ሸርሖ። አሰይድ ጸጋይ ዲብ ደንጎበ ሕማም ብሩሴላ እግል ሸነኮት ክሎም ጀሃት ሕኩመት እብ ዓመት ውዛረት ተዕሊም ወዓፍየት ህዬ ክምሰልሁ መሓብር ወጠን፣ ሜርሐት ድያናት ወዐባይ ዐድ ህዬ እብ ሕበር እግል ልሽቀው አትፋቀደ። መሻርከት እብ ጀሀቶም፣ ሐሊብ በደል ዲብ ሸዋርዕ ደማነቱ እት ለተአከደ አካን ለልትዘበ እበ ገበይ እግል ተህሌ፣ ሐሊብ ወእንታጁ እንዴ ኢፈሌሕ ለልትነፍዖ እቡ መዋጥኒን ህዬ ፈዛዐቶም ለወቅሎ እበ ገበይ እግል ተህሌ ለልብል አራእ ቀርበ። ዲብ መዲነት ባጽዕ እግል መደት ስስ ወሬሕ እብ ገበይ ክታበት ድራመ፣ ገበይ ሰይሖት ወተማሲል፣ ክምሰልሁመ እብ አምር ክቱብ ተእሂል ለነስአው 26 ሸባብ እት ዮም 6 ማርስ ደሐረው። መስኡል ቅስም መሻርዕ መሕበር ወጠን ሸባብ ወደረሰ ኤረትርያ አቅሊም ቅብለት በሐር ቀያሕ ሻብ ስዒድ ሐጂ አቡበከር እት ለቀደመዩ ተቅሪር፣ ለተእሂል ክፋል ናይለ መቅደረት ሸባብ እንደ ተአመረ እግል ጠወረቱ ለገብእ ጅህድ ክምሰልቱ ሐቆለ ሐበረ፣ ለተእሂል ለነስአው ለረክበው አምር እብ ፍዕል እግል ልሽቀው እቡ ትፋነ። መስኡል ተንዚም ሲያሰት ሻብ ተክለ ዘርኤ ህዬ፣ እትለ ሰነት ጎነ ወቀደሚሀ ለተሄበ ተእሂል ምህነት ምስል መሕበር ወጠን አዋልድ አንሳት ኤረትርያ ወመሕበር ኮንፈደራልየት ሸቃለ ኤረትርያ እብ መትዓዋን ክምሰል ዐለ ሐቆለ ሐበረ፣ ለተእሂል ለነዘመ ቅስም ምህሮ እግል ዐባዩ ወሳእል ሐብሬ ውዛረት ተዕሊም ሐመደ። እምበል እሊ፣ መሕበር ወጠን ሸባብ ምዴርየት ባጽዕ ለነዘመዩ ጅግራታት ርያደት ወበራምጅ ዕፈ ፈን ለከምክም ሳምን ሸባብ ደራሰ፣ ሓክመት አቅሊም ቅብለት በሐር ቀያሕ አሰይድ አስመረት አብርሀ ወመስኡል መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመዲን ዲብለ ሐድረው ዲቡ ተመ። እብ ጀህት ብዕደት ዲብ ባጽዕ እብ ፈርዕ ንኡሽ መሕበር ወጠን ሸባብ ወደረሰ ኤረትርያ ሸሪከት እስመንት ገደም ለትነዘመ ወእግል መደት 10 አምዕል ለአተላላ ዝያድ 200 ሸባብ ለሻረከ ሰሚናራት፣ ጅግራታት ፈን ወመዕሉማት ዓመ፣ ክምሰልሁመ ወራታት ዓዳት ወርያደት ለከምክም ሳምን ሸባብ ገብአ። መመቅረሓ ሽቅል ሸሪከት እስመንት ገደም አሰይድ ወልዳይ ኪዳኔ፣ እትለ አስመዐ ከሊመት፣ ዲብለ መጽእ ምንለ ትቀደመ በራምጅ ለልትደቀብ እግል ልዳሌ እብ ሕስር እግል ልሸቄ ዲቡ ሐቆ ለትፋነ ለሻሪከት ሰዳየታ እግል ተአውፌ ዱሊት ክምሰል ተአከደ። ዲብለ መናሰበት ሰብ ምህነት ላቶም ሸባብ ሸቀለ፣ አግቡይ ወራታት ተዕሊም እስመንት፣ አትአመሮት ምስል ማሺነሪ ወአስመንት ገደም፣ ክምሰልሁመ እብ ክሱስ ደሐን ዲብ አካን ሽቅል ለከስስ ክቱብ ሕፍዝ ቀደመው። ከገድም ሓይሳም መተቅብለትነ፣ አዜ ምን አክባር ቀበት ዐድ እንደ ተዐዴና፣ ዲብ አክባር ካርጅ እግል ንእቴ ቱ። ምን አክባር ካርጅ ቻይና። ምጅልስ ቻይና ርኢስ ሺ ጂንፒንግ እግል ሳድስ መረቱ ርኢስ እንደ ገብአ እግል ልክደም ዮም 10 ማርስ እብ ሶት ታምም ሐረዩ። እብሊ ህዬ ወድ 69 ሰነት ርኢስ ጂንፒንግ እግለ መጽእ 5 ሰነት ቻይና እግል ልምራሕ ክምሰልቱ እሙር ህለ። ርኢስ ፒንግ ካልእ መረት ሐቆ ለትሐረ እለ አፍገረዩ ሸሬሕ፣ ጥውርት ቻይና እግል ብንየት እብ ለትወቀለ ክምሰል ከድም አፍሀመ። ርኢስ ጂንፒንግ ቻይና ዲብ መጃላት እቅትሳድ፣ ሲያሰት፣ ዐስከርየት፣ ዕሉም ወቴክኖሎጂ መትቀዳም ሰኒ ክምሰል ተአሰጅል ዶር ውቁል ለቦም ሜርሓት ዎሮት ክምሰልቱ ልትሸረሕ። አውስትራልያ ወህንድ ዲብ መጃላት እቅትሳድ ወዐስከርየት ወአምን ለረከዘ እትፋቃት ክምሰል ፈረመያ ሐበረያ። ለእትፋቃት ርኢስ ውዘራእ አውስትራልያ አንቶኒ አልባነዝ ዮም 10 ማርስ ምስል ርኢስ ውዘራእ ህንድ ናሬንድራ ሞዲ ዲብ መዲነት ኒው ዴልሂ እት ለወደዩ እጅትማዕቱ ለትባጽሐ። ህንድ ወአውስትራልያ እተ ሐልፈት ሰነት ሕር መትባዳል ተጃረት እግል ልግባእ ለለቀድር ውፋቅ ክምሰል ፈርመያ ልትአመር ዲብ ህለ፣ ሩአሳ ውዛራእ ክልኢተን ለደውለት ዲብ እለ ናይ አዜ ጀልሰት ዲብ ፈዓልየቱ ክምሰል ሀድገው ልትሐበር። ዐደድላ መባደለት ተጃረት ክልኢተን ለደውለት እብ ዕጹፍ እግል ለአዚዶ ክምሰልቱ ሻርሕ ለህለ እትፋቅ፣ በህለት ሻርሕ ለህለ እትፋቅ እት ለመጽእ መደት ቅሩብ እት ውዳይ ክምሰል ልትርኤ ክልኢቶም ለሜርሓት ሐበረው። ሩአሳ ውዛራእ ህንድ ወአውስትራልያ ዲብ ፈዓልየት ለእትፋቅ እግል ልህደጎ እት ለመጽእ ወርሕ ማዮ እግል ልትዋጀሀው ህድግ ወሕብር ናይ ሕበር እግል ሊደው ክምሰልቱ ህዬ ሕቡር ህለ። ናይ አክር ከበር ምን ናይጄርያ። ጅንሰቶም ለኢተአመረት ሱለሓም ማለ 9 ማርስ ዲብ ናይጄርያ እብለ ወደው ህጁም እርሃብ 37 ምጀልበት ዐሳ ክምሰል ቀተለው ምን ለባካት ለትነሸረ ከበር አፍሀመ። ሕኩመት ናይጄርያ ለዲብ ቅብለት ምፍጋር ጸሓይ ደውለተ ለህሌት መንጠቀት ቦርኖ ለጀረ ህጁም በርጌስ እግል ደመሮት እብ ሀደፍ ክምሰል ገብአ ሐቆለ ሐበረት ሰቀቱ። አስክ እለ መስኡልየት ለህጁም ለነስአት ጀህት ምንመ ይህሌት፣ ምን ሰነት 2009 ዲብለ ድዋራት ልትሐረክ ለህለ ስሉሕ ሐሽም ቦኮ ሐራም እግል ልግበእ ክምሰል ቀድር ላኪን ልትጌመም። ለስሉሕ ሐሽም እግል መደት 14 ሰነት ዲብ ቅብለት ናይጄርያ እበ ወደዩ ማወድዩ ለጸንሐ ህጁማት ዝያድ 40 እልፍ ነፈር ክምሰል ቀተለው ወሚልዮናት ህዬ ምን መሳክቦም ክምሰል ትሸዕተለው ተቃሪር ለሐብር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ግብለት በራምጅ ሸትል ወሻርዖት ሐስያት ለገንሕ መሕበር ጎማት ገብአ። ስካን እዳረት ደዋይሕ ደንገሎ ለዐል ወተሓት ሕዝዓት እግል ረዘቆት ክምሰል ከድሞ አከደው። 8 ማርስ አምዕል አወልድ አንሳት እዲና ዲብ ሱዳን ወኢትዮጵያ ትዘከረት። ርኢስ ጂ ፒንግ እግል ሳልስ መረቱ ዮም 10 ማርስ እብ ሶት ታምም ተሐረ። አውስትራልያ ወህንድ እት ፍንጌየን እትፋቃት ክምሰል ፈርመያ ሐበረያ። ማሌ ዲብ ናይጄርያ እብ ህጁም እርሃብ 37 ሙጀልበት ዐሰ ትቀተለው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልትሙማም ህሌና። ፊልም።